འོ་ཡ་ཇུ་ད་ཨི་མཆོད་རྟེན་ཏེ་ནེ་ད་མ་ཡང་ག་ན་སངས་རྒྱས་གོ་མ་ཁོ་རང་ཏེ་ནེ་ཤྲི་ལང་ཀ་སྐྱོད་ཟ་ནེ་ཡུལ་ཁ་སྐྱོད་ཁན་ཅིག་འདུག་པ། ད་ཏེ་སེ་མཆོད་རྟེན་ནི་ཏེ་ལོ་རྒྱུས་ཙོགས་ད་རྒྱས་པ་ཡིན་ག་ནེ་བྲིས་འདུག་ཡ། ཏེ་ཉེ་ཞ་སིལ་ལེ་སམ་ན་པོ་ཟ་ཏེ་སིལ་ལེ་ཟ་ཏེ་ཡ་ཇུ་ད་མ་ཡང་ག་ན་ཏེ་ཀ་ད་སངས་རྒྱས་སྔན་ན་ཏེ་ཏེག་པ་ད་འོ་ཏེ་ཀ་ཡི་སངས་རྒྱས་སི་སྐུ་འདྲ་ཟུག་ཤིག་བཞེངས་ཏེ་བཞུགས་ཁན་ཏེ་ཟུག་ཤིག་མཇལ་གྱི་འདུག་ཡ་ད་ད་ཚང་མ་ཚང་མ་ཚོགས་ཚོགས་སྐྱིད་ལེ་འདུག་ཡ་ལེ། ཡིན་ད་རང་བཞིན་ན་རང་བཞིན་ཡིན་ཅི་འདུག་ག་ན། ཡ་ཇུ་ད་སྟོན་པའི་སྐུ། མཇལ་ལ་མཛད་རྣམ་པ་ལྷན་རྒྱས། འོ་ཏེ་ནེ་ཨི་ག་ད་བྱང་ཆུབ་ཤིང་སྡོང་ཨི་ཟུག་གི་ཏེ་ནེ་ཆུ་ཕུལ་སྲོལ་འདུག་གེ། འོ་ཏེ་མ་བདེ་མོ་འདུག་ད་ཨི་བྱང་ཆུབ་ཤིང་སྡོང་དེ་ཏེ་ནེ་ཁོ་རང་ད་ང་ཏང་རྒྱ་གར་ནེ་ཁྱོངས་ཀྱག་ནེ་བྱང་ཆུབ་ཤིང་སྡོང་ཟེར་ཀྱག་པ། ཏེ་གོ་མ་ཁོ་རང་བཙུགས་ཟ་ནེ་ཏེ་ནེ་8་ཐམ་པ་བཙུགས་ཀྱག་ཟེར་འདུག་པ། བརྒྱད་ནང་ནེ་འོ་ད་ཨི་བྱང་ཆུབ་ཤིང་སྡོང་དེ་གཅིག་གི་ནང་ཟེར་ཏེ་འོ་ཟུག་ཞུ་རོགས་ཞུ། འོ་རྩ་ཆེན་མོ་ད་སངས་རྒྱས་གང་ལྟར་བྱང་ཆུབ་ཤིང་སྡོང་ཡོད་པ་སངས་རྒྱས་ཀྱག་པ། འོ་ཏེ་ན་ཁོ་རང་བྱང་ཆུབ་ཤིང་སྡོང་འོ་ཡན་ལག་གཅིག་ཡིན་ཅེས་འདུག་ཞུ། ཡ་ད་གོ་མ་སངས་རྒྱས་བཅོམ་ལྡན་འདས་སི་སྐ་སྐད་ཟེར་ཏེ་ནེ་ཇང་ག་རེ་མི་ཡོང་ནེ། ཨ་ལ་ཡི་རྒྱ་གར་ནེ་ཅི་འདུག་པ། ཡི་མ་ཡང་ག་ན་ཟེར་ས་ཏེ་ག་མང་ཆེ་ཇང་ག་ལེ་མི་ཡིན་ནོག་ཟེར། ད་ཏན། འོ་ད་ཏེ་སེ་ཡ་ཟུག་ཅོས་སེ་འདུག་ཏེ་སེ་ནེ་ཀ་ཟུག་ཀ་ཟུག་བྱུང་ག་ན། འོ་འདྲ་ཚོགས། དགེ་སློང་དེ་ཚོ་ཕུར་ཏེ་སྐྱོད་དེ་ཏེ་ནེ་མཆོད་རྟེན་ལ་ཆུ་ཕུར་བ་བྱེད་དོ། མན་མ་ཡིན་ན། མེ་ཏོག་གི་མཆོད་པ། ཡ་ཇུ་ད་ཨི་མཆོད་རྟེན་དེ་ནང་ཁོ་ཏེ་ནེ་ཟུག་སངས་རྒྱས་སི་དབུ་སྐྲ་དང་ཏེ་ནེ་སངས་རྒྱས་སི་ད་ནིག་བོན་ཟེར་ཏེ། འོ་ཏེ་རུས་པ་ཏེ་གདུང་རུས་ཏེ་བཞུགས་ཏེ་ཅི་འདུག་གེ། ད་ཨི་མཆོད་རྟེན་དེ་ད་མ་ཡང་ག་ན་ཟེར་ས་ད་སངས་རྒྱས་གོ་མ་ཁོ་རང་ཤྲི་ལང་ཀ་སྐྱོད་ས་ནེ་ད་ཨི་ཏེ་སྐྱོད་ས་བཞེངས་ཏེ་ཡོད་ཁན་ནི་ཏེ་མཆོད་རྟེན། འོ་ད་རྙིང་པའི་གྲས་ཤིག་ཡིན་གྱི་འདུག་ད་ཨི་ཁོ་རང་ཆེན་མོ་ཁོ་རང་ད་ཏེ་ནེ་ལོ་100་ཚར་ཅིག་མ་ནེ་ཆ་མེད་ཅི་འདུག་ག་ན། ཡིན་ན་ཨི་སང་ང་ལ་ད་ཆུན་ཆུན་ཅི་འདུག་པ། ཆུན་ཆུན་འོ་ཏེ་ནེ་ད་རྒྱལ་པོ་དཱ་ཏུ་གེ་མུ་ནུ་ཟེར་ཙོགས་དེ་བ་ན་པ་ཏི་ས་ཟེར་ཁོང་ནེ་བཞེངས་ཁན་ནི་ཏེ་ནེ་མཆོད་རྟེན་རྙིང་པ་ཡིན་ཅེས་འདུག་ཇུ། མ་ཡང་ག་ན་གི་མཆོད་རྟེན།